सतर बढ़िया लगुच सतर मास्टर देख देखुन आप गोटे रखी था गोटे गोटे रखी था मुझे जोड़ा बाछी से खाली रखी था देखिए भल लगे मास्टर এটা ভালো লাগে হ্যাঁ ব্ল্যাক প্রিন্টটা এই সাইডটা না ভালো লাগে গোল্ডেন টাইপের একটা হ্যাঁ রাস্তা নবা ଟିକେ ଗୋଟେ ଜେଣ୍ଟଲ ନା ଏଇଟା ଠିକ୍ ଅଛି ଖାଲି ମର୍ଣ୍ଣିଂ ଏ ଗାଡ଼ିଟା ଖୋଲିଛି ଆମେ ତ ଏରକମ 10ଟା ବେଳେ ଖୋଲୁଛୁ ଆଉ स्टाइल এটা সিম্পল আছে এটা ট্রাভেলিং এটা সিম্পল আছে এটা টিকে স্টাইলিশ লাগে देखो जितना सार प्लेटफॉर्म देखो जैसे हमारी गाय की बेटा है कम्फर्ट ये मैक्सिमम एक्टर सेलिब्रिटी एडो एडो ब्रांड अछि जेटा सेलिब्रिटी के नले या प्राइस स्टार्टिंग होची 22000 राइट आपण देखन देन यू अंडरस्टैंड कि कम्फर्ट अछि कोन और से जिंस भी सेटा ये कम्फर्ट को कॉपी करते भाई मेट्रो जे जीवे लोग कम्फर्ट कोइ बदे रहो एग्जैक्ट मॉडल अछि ଭଲ ଲାଗୁଛି ହଁ ଏଇଟା ନେ ନହେଲେ ସେ ଗୋଲ୍ଡେନ ଏ ଝିଅଟା ମାନେ ଲାଗେ पूरा लोग हाँ हाँ बुझिली ना तार प्लेन ना जोड़ा दे दिलो मुझे दे एटा भल लागछ ना भल लागछ सेटा भल लागछ ना मेटल देसी एंड लिमिटेड दिस वन इज एटा समान এটা মেটাল আছে কম্পোর্ট আছে না 22 9 एटा तो देई एटा क्या কম্পোর্ট বুঝিলেন তারপরে কপি হইল ना एटा खास लागो मास्टर एटा ते खास लागो ओते खास लागो एटा दिन भल लागो এটা বহুত एटा भल लागो टिके कूल लागो ସେଇ ଦିଟା ଏଇଟା एटा तो भल अछि ना ना एटा ठीक ठाक अछि ताको एटा टिके कूल लागो ना हां देखिया देखिया এটা ভালো লাগুছে মাস্টার এটা ভালো লাগুনি হ্যাঁ ভালো লাগুনি গ্লেজ ଅଛି ସେଇଟା ମୁଁ ଦେଖିବି ମୋତେ ହେଉଛି ମାନେ ଟିକେ ଫ୍ଲାଟ୍ ଭଲ ଲାଗେ ଦେଖିବା ମାଷ୍ଟର ଏପଟେ ହଁ ଏଭିଏଟର ତ ଭଲ ଲାଗିବ ନୋ ଡାଉଟ୍ ଦେଖିବା ଏମିତି ତ ଗୋଟେ ଥିଲା ପୁରା ସେଇଟା ନା ଆଉ ଟିକେ ଛୋଟ ସେଟା ମୋର ସ୍କୋୟାର ଟ୍ରେକ୍ ଟିକେ ଛୋଟ ଥିଲା ହଁ ହଁ ଏଇଟା ଚଳିବ ଏଇଟା ଠିକ୍ ଠାକ୍ ये देखिए बड़ तो नुहे माने ठीक ठाक देखिए हाँ चलिए हाँ एटा चलिए एटा ठीक ठाक अच्छे एटा ठीक मेकअप हाउस तुम फेस चलो ठीक नहीं नहीं खुशी रे सतरे मु कहीं इच्छा भाई ठीक ठाक लगुच भल बाकी देखे तुमको कौटा भल लगुच कंफर्ट कौटार लगुच पूरा कलर चेंज हो ठीक अच्छे हाँ भाई से टे जेन्टल लगे
ठीक लगुच ए कलर गुड़ाक कौन ଏଇଟା ଏଇଟା ହଁ ଏଇଟା ଆଉ ଗୋଟେ ଯୋଉଟା ଗୋଟେ ଟିକେ ଜେଣ୍ଟଲ ଦିଅ ହେଲା ଗୋଟେ ଟିକେ ଫଙ୍କି ବାଲା ଥାଉ ଆଉ ଗୋଟେ ଜେଣ୍ଟଲ ଦିଅ ସେଟା ଜେଣ୍ଟଲ ରୋଲ ନିଆଲା ହଁ ସେଟା ଏ ଗୋଟେ ଫ୍ଲାଟ୍ ବାଲା फ्लैट सर ये बैकवर्ड रिफ्लेक्शन से फ्लैट रे जेते हम पूरा फ्लैट नहीं होছে না তো পছরে যে গাড়ি আছে कि सन रेज का आपको ये रिफ्लेक्ट हो ହଁ ହଁ इसमें फ्लैट है मैक्सिमम क्या है ଦିଟା ଭିତରେ ଦେଖେ ଦୁଇଟା ଭିତରେ ତ ଏଇଟା ଭଲ ସେଇଟା ଭଲ ଲାଗୁଛି ସେମିତି ନିଆ ହେଇଛି ଆଉ ଗୋଟେ वीक दे दीजिए ଦେଖ କିଛି ଅଛି କି ଆପଣଙ୍କର ମାନେ ଡ୍ରାଇଭିଂ ବେଳେ ଯୋଉଟା କାମରେ ଆସିବ ड्राइविंग ହଁ ड्राइव से ଯୋଉଟା ଟିକେ ରିଫ୍ଲେକ୍ଟ କମ୍ କରିବ आती है ରାତି ବେଳେ जाते हैं फर्स्ट टाइम लाइट चला ହଁ ସେଇଟା କଷ୍ଟଲି ଆସିଯିବ 900 9,000 बढ़िया ग्लास राती में ମାନେ ସେ ଗ୍ଲାସଟା ବ୍ଲାକ୍ ଆସିବ ନା ପୁରା ପିଓର ହ୍ୱାଇଟ୍ ଆସିବ व्हाइट आती है ବ୍ଲାକ୍ ଆସିବ ना ब्लैक भी आती है नाइट ड्राइव में कोई कलर Colour है राती रे जे अपन येलो ଆଚ୍ଛା ଟିକେ ୟେଲୋ ଟାଇପ୍ ଅରେଞ୍ଜ ଟାଇପ୍ येलो भी आती है येलो तो अपन और ये हैसी लागे ହଁ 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 सेला ଗୋଟେ ब्लूइश स्काई ब्लूइश कलर जेटा अपन को लाइट प्रोटेक्शन ପାଇଁ स्पेशली ଆସିବ ଏଇଟା ତ ନୋ ଡାଉଟ୍ ଭଲ ଲାଗିବ नो डाउट ଏଭରଗ୍ରୀନ୍ ଆପଣ ସେଇଟା ପ୍ୟାକ୍ କରି ଦିଆ ହଉଛି ହଁ ମାଷ୍ଟର ତମର ଗୋଟେ ଗଲା ନା ଦୁଇଟା ଗୋଟେ ଗୋଟେ ଏଇ କଲର ତ ଏଇଟା କଭରଟା ବଢ଼ିଆ ହେଇଛି କିନ୍ତୁ ଯାହାକୁ କଭରଟା ମସ୍ତ ମାଷ୍ଟର ତୁମର କଭର କ'ଣ ଦେଇଛନ୍ତି ମୋର ନର୍ମାଲ ନର୍ମାଲ କଭର ଚଳିବ ନାଇଁ ନାଇଁ ଠିକ୍ ଠାକ୍ ଅଛି ଏତେ ବି ଖରାପ ନୁହଁ ଠିକ୍ ଠାକ୍ ଅଛି 10,000 ଲଗେଇଛନ୍ତି ନା କେତେ 7,000 କେତେ ନା ଏତେ ପଇସା ଦେଇ ହେବନି 1450 ଆଉ 992 ଆରେ ଭାଇ ଡିସ୍କାଉଣ୍ଟ କିଛି ନାହିଁ ବହୁତ ପଇସା ନେଇଗଲା ପଇସା କିନ୍ତୁ ବହୁତ ନେଇଗଲା ସେ ଗୋଟେ ବ୍ରାଣ୍ଡର ହେଇଥିଲେ ଭଲ ହେଇଥାନ୍ତା କେଉଁ ବ୍ରାଣ୍ଡର ମୋତେ ଜଣା ନାହିଁ କହିଲେ ଇଣ୍ଟରନ୍ୟାସନାଲ ବ୍ରାଣ୍ଡ ଦେଖାଯାଉ କ'ଣ ହେଉଛି। ଭଲ ଲାଗୁଛି ନା ଟିକେ ଜେଣ୍ଟଲ ଲାଗୁଛି ଆଉ ଚଳିବ ଠିକ୍ ଠାକ୍ ଲେନ୍ସ କାର୍ଟରୁ ଯେଉଁ 6ଟା ମଗେଇଥିଲି ଗୋଟେ ତ ସବୁ ରିଟର୍ନ କରିଦେଲି ଗୋଟେ କେବଳ ସେ ଟ୍ରାନ୍ସପାରେଣ୍ଟ ଭଲ ଲାଗୁଥିଲା କିନ୍ତୁ ସେଇଟା ଫ୍ରେମ୍ ବଢ଼ୁଥିଲା ସେଇଟା ତ ଏତେ ଦାମ ନଥିଲା 700-800 ଭିତରେ ଥିଲା ତ କେଉଁ ବ୍ରାଣ୍ଡର ଆଚ୍ଛା ଡେଭିଡ୍ ଜନ୍ସ ମୋତେ ଦାମିକା ଜିନିଷ ପିନ୍ଧେନି କେବେ 1700 କି 1800 ନେଇଗଲା 1800 ବହୁତ ଏତେ ତ ନେବା କଥା ନୁହଁ କ୍ୱାଲିଟି ଅଛି ଅବଶ୍ୟ 1700-1800 ଠିକ୍ ଅଛି ନା ଚଳିବ ଜେଣ୍ଟଲ ଟିକେ ଲାଗୁଛି ନା ବାସ୍ ସେତିକି ଦରକାର ବୁଢ଼ା ବେଳେ ଦେଖାଯାଉ ଓଲ୍ଡ ଲୁକ୍ ଆସୁଛି ଆଉ ବୁଢ଼ା ତ ହେଲାନି ଛାଡ଼ ବୁଢ଼ା ଆମେ ଦେଖିଛୁ ତ ଦାଢ଼ିଟା କଲର୍ କରିଦେଲେ ହେଲା ଆଉ ବୁଢ଼ା ଲୁକ୍ ଠିକ୍ ଅଛି ଆଚ୍ଛା 1700-1800 ଟଙ୍କା ଚଳିବ ଠିକ୍ ଠାକ୍ 1000 ଭିତରେ ହେଇଥିଲେ ଠିକ୍ ଠାକ୍ ଥିଲା 1700-1800 ଟଙ୍କା ଟିକେ ଅଧିକା ହେଇଯାଉଛି ବହୁତ ଅଧିକା ହେଇଯାଉଛି ଏତେ ବି ସାଟିସ୍ଫାଏ ନୁହଁ ହଁ ଠିକ୍ ଠାକ୍ ବାକି ହଁ ଭଲ ଅଛି ହଁ ଠିକ୍ ଅଛି ଦେଖିବା ଭଲ ଲାଗୁଛି ନା ଚଳିବ ଠିକ୍ ଅଛି ବାଏ ଚଷମା ମୋ ପାଖରେ ଆକ୍ଚୁଆଲି ବହୁତ ଅଛି ଏଇଟା ଗୋଟେ ଏଇଟା ଗୋଟେ ଏଇଟା ଗୋଟେ ଏଇଟା ଗୋଟେ ଏଇଟା ଗୋଟେ ବହୁତ ଗୁଡ଼ାକ ଅଛି ୱାଚ୍ ବି ତ ବହୁତ ଅଛି ସେଟିଂଟା ଭଲ ହେଇଛି ନା ଉପର ଚୁଟିଟା ଟିକେ ଛୋଟ ହେଇଥିଲା ଭଲ ହେଇଥାନ୍ତା ଆ ପରଟା ଯାଉ ପୁରା ଏଇଟା ଛୋଟ ପୁରା ଚାଞ୍ଚା ଯିବ ଏଇଟା ଆହୁରି ଛୋଟ ହବ